ሓዋ ደሓን በትኪ? ምንቱ እየ መጽእ ቤለክ? እንታ? ያ ለጢፍ፣ ያ ለጢፍ። ሓዋ፣ ዮም ላ ደሓን ለበትኪ፣ ክመ በዓለ መሪሰት፣ ሀበ ወድሌክ፣ ኣነ ቡሪ፣ ኣነ በርሌክ። ኣላ፣ ስብሓንላ። ሎሚ ሾከት ፈርሆ መስለኪ? እሊ ይኮን እሊ ሻባይ ዋና ስብሓንላ ቃድር ደላ ሕዛያ ኣብ ሕያት ዝሓዝያ ጋ ሒለተይ ገበይ ተበትክ ስብሓንላ። ሕንቃቄት ሕንቃቄ ብረዶ እግሎም ገድሕት። ካሃዋ ናንሳ ምን ካሃዋ ግን ንንሳ ፈገርና ከደን እንዲ ይኮን ምዶል ዕጨይ ስሕኖ ግን እረት ፈረርና ከግልላ መንቱ ቀትላ ዕጨይ ስሕኖ እለ ተእርላ ሌኪ። ሼክ ዐብደልቃድር ከቢሬ እግል ዐዱ አስክ አልእመም አልመተሐደ ዲብ ገይስ ብጉስ ዲብ እንቱ፣ ዲብ ሻርዕ አስመራ እብ መሕበር እንድነት እብ ፈርድ ቀትለው። أعوذ بالله من الشيطان الرجيم. استغفر الله. ኣቡየ ኣብ ሕልም መጽኤኒ ወበክላል ሰእሌኒ። استغفر الله، استغفر الله، استغفر الله. ኣቡክ ሕና ግን ዓርየት ኮንቱ ኢላ ቀብለና። ረቢ ልርሐሙ ወላ ፍር። استغفر الله በል። استغفر الله العظيم. ወላ ዘቴን። أعوذ بالله من الشيطان الرجيم. بسم الله الرحمن الرحيم. أعوذ بالله من الشيطان الرجيم. ዳውድ፣ ዳውድ፣ ዳውድ። استغفر الله. ሙሳ ርድ ጊም ብቱ ጊም ኢለቅሸሸካ። ጸሓይ ክልሕት ከሬት ምን ገብእ ለጊም ላል ግል ርፋዕቱ ሙሳ። ጊም ተኣኸለ እንታመ ሄኒ። 10 ለኢኮ ብራቀ፣ ኣብ ዘብል ይትወደ። ያ ሙሳ ኣርሓ ያኽን፣ ጸሓይ ክተዝብጠናት እያ። ጥራሕ ኣለ መንገ፣ ነዳለ። ኣነ ለበቀል ኮረ ግልው ደታቱ። ወሰላት ቀደም ነሰለ በስ። ኣራሕ። ሰነ ወዴካ። ሙሳ፣ ንጊስ ልብለካ ሃላ? ኣይዋ፣ ኣማቶ። ክድር እንዴ ጻብሕ ንጊስ ልብለና ሃላ። ወልያ ይነጋ ገደምከ። ኣሚል በኪታት። ዕንቱ ትላ ወለት ይከራያ። ከመ ግን ኢዳ ኣማቶ። ለዓው ደው ረብልስ ዴና ኣቦ። ከመ ትወደ ገደምከ። ውላድ ወክብት ወድብ። ህቱ ረብል ይሽፈዩ። ዲብካ ክርበት ገብአ። ስካብ ላሉ ኣምዕል ከልኤካ። እንታ ሰዴና ህሌካ እንደ ኢኮን። ህቱ ላቱ ገጽዕና በቀል ኣለብጥ ገጠምካ። ንሃንታ ኣመቶ። ኣነ ተዓብ ኣለብየ። ሙሳ ቤት ኣካርካና። ኣራ ያሆ። የላ፣ የላ። ኣሃ ማምባ። ኣዋ ሰካርት በርህ ይጻንሐ ህልቢ። ይማ። እርድ እለ ሽዕበት እንደ ይምባጽሕ ገለጽ ባሕት ናቱ። ሙሳ ኣካርና ኣለከ ላ፣ ኣርካና። ኣጽንሐ ሎም ገተ እንድውር ግል ይደገልኩም ጽንሑ። ደሓን ተመተክ ማዕባልና እምባለ። ብዙሕ ገነት ላይ ሓና ማዕደ ገና ዓብል ሸውየ እንዳተላማድና። ኣጊድ ኣቕብለሎም ግሕልቤ፣ እንዳ ዳለይኮ ግልጽ ሓጎ። እንሻአላህ። እንሻአላህ። يا رب العالمين، آمين. ፋጥማ። ኣና። ቤቼ መግድም መነ ለባሕር ኣዳም ታጸኒ ተጋሸ መጸኒ። ኣደ ቤቼ ግድጋነ ግልጊስ ትሕልቤ። ኣመተ። እሊ ሕፃን ልበ ክላል መጸ። ግል እርከቦ ህለይ። እሉ ይረከብኩም ገብእ ለህም ወላ ህገይን። ኩሉ ርእስ ግል ሕደገኒ እኮ። እግል ነርከቡ ትሕልቤ። እንቲ በስ ኤማኑ ሰብር እንደ ወደየኪ። ኣቡክ ደወል እለት ፈቂዱታ ኣልፋትሐ ተይግሎ ወከራመት ኣፍግር እግል ሕልቤ። ሸርሐሰት ልክልአኒ እንቲ ኢኮን። እሊ ሕፃን ግል ኣቡየ መዲን ኣው ለእምሮ ኣው ኣቅረቡ ግል ግባል። ክላል ኣቡክ ወድ መዲን ማእትሮ ኣኮበቱ። ካነ ማእምርካ ኣመታ። ፋጥማ፣ ከፈት ከይደለየክ። ወድ መዲን ክላል ኣቡክ ምን ኣረክ በይኮል ሃይበኪቱ። ኣተሓ ጻዕዳ እንተ መጻና ወድ መዲን ኣነ ይልብል። እግል መለ ተሓባዕ ሃላ። ጋሪ ለታ ተሓብዖ ገባል ለየትሉ ምደለየካ። ፋጥማ፣ ጀፈር ጀፈር ኢተካይዲ። ጋሪት ምን ተአምርቱ እላ ተበሊ። ህቱ ብለ ለተሐባእ ወእንቲ ብለ ሰትሪ። ክልኤ ሰኒያ ሰገንማ ወለተ ኢረክበያ ገዳምኪ። ከአነ በአውሃም ተሃገሌኩ ዲኢኮን ምን ደደሌኩ እግል አስእለከ አመት። አውሃም ልግበእ ወሀጋይን እት ልክል ህሌት አስእሊና። ጸላእቱ ለልሐበእ ስራይ ኢረክብ ገዳምኪ። ለጋሪት አፍኪረ ተሐት ተሐት ኢትባሊሰ። ከወደ አቡየ መድህን ምን ቀብሩ ሐሶሳይ ኢበአነ። እት ሐርብ ጥንቁል ሐስክ ሞተ ከበሩ ማጽናቱ። እንደ ህቱ ሞተ ኒበል። እንቲ ምን ቱ ለዲብ ሽኩክ ወደሌኪ? ወደ አቡየ መድህን ጥልያን ክም ፈለለት ዲብ ከሰላ ህቱ ወጀማዐቱ ዐስከርዎም። ወእተ አክር ለሐርብ ጥንቁል ሐስ ሞተ። እሊ ኩሉ አምር ዲንቲ ሚ ተ ለሻቅለከ ህሌ? ወደ አቡየ መድህን ሐቆመ ገብአ። አነ ወአቡየ መድህን ርኡያም ዐልነ። ወእማነት ክላል ናይ አቡየ ክም ሀለ ጎሩ እሱ ውሊ ዐለ። ረቢ ልርሐሙ። ክንተ አድሕድት በድሐት። እለ ለመድህን ቤሌኪተ እግል ወሹም ሃድገተ እግሉ እንቲ? ኢፋሌ። ሐቆ ዲብ ሐርብ ጥልያን ሞተ ቤለውኒ ጸበርክዎ። ወእማነት ህዬ ምን እግል እስአል ምነ? ወድርት እለ ወድ አቡሃ ቱ አሰላልቶ ጠላላታ። አሃ፣ አሃ፣ ድርት ቀናጽኪ? አቤ። አሃ፣ ድርት። አገይሰ ለይ። ከደን ፈግር። በይንኪ ትፍገሪ ከማ እግል ሓዋ ሀሪሰ። ሓዋ። ሰምዐተን? ኢኮ፣ ኢኮ፣ ሰምዐትና የለን። ያ። አነ ለክላል ክለ ብዝሕ ምስጢር ብእቱቱ። ኩሉ ሻፋ ወደብዕዮ መዲን ዲ ህላ። አትባዴን ህላ በህለቱ። ለበዲር ለዐድ ለብንእሽና ለጌስናሆም። ለጌሰው ከደን ተልሀው ለቤሌና። እግል እሊ ምስጢር እሊ ለስእላ እንደ ቤላቱ። አይዋ። ድርት፣ ድርት፣ ድርት ሰምዒኒ ሌኪ? አሃ። ደሐንኪቱ? ዘንከ ክበ ገብብቱ። ላኬኪኒ ወላ ይሰምዐኮኪ። እትላከ ማይሰት ዐልኮ ሰምዐኒ ሰአንኮ እንደ ኢኮን። ደሐንኪቱ? ወሼት እግል ክታከ ዐልኮ አነ እትለከ። እላቱ። እለ ሻፈ ኢኮን። አበ ቤት ለዐይር ህለ። እቲ ደሐኑት ምን ማለ ዶር ተካእካ ሕተቶም ጸንሐየና። ደሐንኬት መለይ። ቤትከ ይትዒር ግቲ ቤለቶ ዝሓዝለከ ዝሄ። ይፋለቻ ናዲ ይቤላ። አዋልድ ሰኒ ማስያትነ። መርሐባ ሻፋ፣ ከምሰ። ከምሰይክን። ከምሰ። ሚ ትትከደን ምን ባጠርክን ኖስክን? ኖስናት፣ ሀዋ ግን ንንሳ ንፈግርለይ። እላቱ። ራጸና መንገ ብለ መፍገር። ናበላ፣ ናበላ። ባተ ጣዕን ቤለከ ሻባይ። ምን እንክር ገለብ አስክ ድማን ተጣዕን። ሰማከኒ? ምን ልንክርሊ? እብለ ተጣዕን። ናርተ ከጊ ሐተ ተመጽእ። አተ ማለ አክን እብለ እንክር ነጣዕንከ። ዕቀብ ቅብል እንክርሊ ዱር ትብለኒ አልከ? ኢኮ። በቀል ምን እንክር ገለብ አስክ እንክር ማለት ጥዑነ። ማን ይጥዑነ በቀል? ያክን ማለ ሐንገልከ ደውቅ አለ። እንካ ያክን እብለ እንክርሊ ትጣዕነ ትብለኒ አልከ ሙሰ። ቅላሕ ቆመ ቤላከ ካልጥ አልኩ በገ። ምን ትወደ መስለክ? በቀል ምን እንክር ገለብ አስክ ድማን ተጣዕን። ባሕረ ዲብ ክረየት ምን ድማን አስክ ድገለብ ትከሬ። እብለ ጥባጣ። አላሁ አክበር አለ። አስለን ፈረስ ወበቀል ቅለት ካለቆ ያለ ብሎ። ማንባየ ወገሩን ተበርኩ ከተጣነቱ። ክልቀት ረቢ ይትሃገ። ረባ ሐተ ክንፈተ ከለቀ ሻባ። ምትገበል ይክ። እተ ግድም ምን ወደ? ጀበርና እትንዲኮ። ስከ ካህቱ ይበጣኮ። አየ። ኩሉ፣ ኩሉ ይትጣለቅ ደጋግ፣ አብሽር። ደጋግ ሙሳ። አብሽር። ደጋግ። ብስምላህ። አተ ግድም ለልጃም ሀበን። ሀበን ለልጃም። አመ ሽውያ። አበግሰ ገሌታ እስክነ፣ በገስ፣ አበግሰ ቤ። ዋሌን። ገመል ሚትኮ ዋሊ ብካ ሐሬማ። በቃል ወገመል ሽፍርኩም አተው ልትባለው። አዘም ወደ መስለክ። ለልጃም ልኢኮ። ግትአስዕያ ሐዜከ ምን ገብእ፣ ተአርህዩ ዲበ እለ ልጃም። ሰማዕከኒ? ወግትአብጠራ ሐዜከ ምን ገይ፣ ሰድዱ ዲበ። ሐር። አይወ። ግትአገናድላ ሐዜከ ምን ገይ ሄኒ፣ ለልጃም ቀደም ለዐል ወተሐት ትብሉ። እለ ኢወዴከ፣ ወሰን ወአማን ግትአስዕየ ትበ ምን ገይ ሄኒ፣ እገርከ ትዋሽ ሐር ወቀደም። ሐር ወቀደም። አይወ። የላ። ረቢ ያገናድለክ ለወጅሀት እለ። ምን ለገናድለ ሐዝለ። ብስምላህ። ሙሳ፣ እድሪ በል። ተቀርቀላ አለ። አርህዮ ልጃም። ማ አርህዩ ለከ ያክን፣ ኩል ሐተ ጋብቸል። ሐተ ይገባ፣ አርህዮ ልጃም። ሽርክ። ሙሳ፣ ባካቸ በስ እድሪ ብል፣ ባካቸ እድሪ። ያ። አሁን ሽቁል በገስኩም? አቤት። ማሻአላህ፣ ባርከት። ወለ ሳልሳይኩም አጌሰ? ሳልሳይና ቀደም ሓለፈ ለገመሉ እንደ ሸፈላ ተጃርዲን ግልጽ ናህናቱ። አሃ፣ እቱ ማለ ከፎቱ ሰኒ ሸቀ መክማ ጀንዮታት ሊሸቁ። ሽቁል ሰኒ ፈዳብቱ፣ ሰኒ ፈዳብቱ፣ ማሻአላህ፣ ብረቦ በህልየቱ ምስልና ጃርዲን ለጀፈረ ለተሓት ኩል ገባብናሁ። ወእግል ዘርእ ጃህዝ ዋድያ ምንና መስል። አይዋ፣ አነ ምን ገሰና፣ የዳል ሚ ተሆትም ትበልጥ። ማሻአላህ፣ ናስ ትሩት። ምንኩም ልተረድ? ፍድብነ መስክዲና ፈዳብያም ሕነ። ላኪን ህቱ ዝያድ ምኒና እብ ሰበት ጃርዲን አምር ለቡ መስል። ወምስልኩም ለሰማማዕ ወለበ ኖሱ ልብለ ሌጠ አትለሰምዕ። ማሻአላህ፣ ወሰብት። ሕነ በስ ምን ነዕመል ልግላ መጽኤና። እስክ ለዮም እኪድ ሩእያ ምኒ ሕነ። ፈደበ ሌጠ ለምን ገብእ ተዓመሎ ምስሉ። እግልሚ ህቱ እበ ለልብል ዐለ። ለዐዱ ሽውየ እኩያም ሀለው፣ ገሌ ከመሳሪፍ በክት ምን እንረክብ ወነዳነ ዲቦ ባን። ኢንሻአላህ፣ ኢንሻአላህ። መርሐባ፣ መዓል ኸይር። አዋ። ኮ በጣርከ ወይ ተአቲ። እተይ ቤት እተይ። ኮይስ አቤት። ሚት እንተ ክጠፌት በጣርኮ ቤትኪ ተአቲ። የላ ዓረይኮ። ጀዳድ። ታከርከሽ በቅ። መጠኮ፣ መጠኮ። መጠኮካ፣ መጠኮካ አላ ያነ። ፈክ፣ ፈክ። መርሐባ። መጠኮ፣ መጠኮ። ኢዘን ሓያ ማለት ነው። ኢና ኸሪም ምዝራት። በል ጀዳድ። አነ ዮም ዶለ ወሹም ተሃጌን አላታ። ህጌት ለከ ምን ትከፈር አልከ በስ። ኤይ፣ ደም ተሐለብ። አነ ዐሌከ አላ ሻባይ ድርቡሽ አምሰል ከንከ ዲብ ገጽ ወሹም ደረት አፉየ መጠት ተሃጌ። አረ እንተ የን፣ ስብሓን አላህ። ያ፣ አረ ወጠፉ መይት፣ ወእንተ ትልፎ ግቲሙት። ሻባይ ህየ ግትአምር፣ እግል እሙ በጥሕ ኩላሉት፣ ተቀብቡ ሌከን ይኮን። ስማኒ ባይዳ። አና ዮም እድንያ ክም ክን ወዴተን ትርኤን ሌካ እንዲኮ፣ በዲር አዋልድ ዐድና ለወሶምያ ግድ ተልሄ ተም ሕልዶ ወርድ ምን ብላን ዐላ ተአምር። ምን ብላክ ዐለ? ጀዳል ዑርድ ደከቱ፣ ምድር ትንሐ ጀርገቱ፣ ጀዳል እሊ ጂቡ፣ ዐውል ገመል ብዲቡ፣ ጀዳል ሐልፈ እብላ፣ ደርህም እንደ ካፍላ፣ ጀዳል ባጥራት ረአሸ ሐልፈተኒ ፈርሀቼ። አመል ወራት ወብትር ምን ለሐልፎ ሸቅል፣ እበን ወዕጨይ ዲብ ሰብር፣ ገቢል ሓድል አነብር ልብላን ዐላ አዳም ተሐለብ። እላት። ኮል ብላን አሬካ። ሌለየ ሌለያ፣ ሌሎ ሌላ፣ ሌለየ ሌለያ፣ ሌሎ ሌላ፣ ሌለየ ሌለያ፣ ሌሎ ሌላ፣ ሌለየ ሌለያ፣ ሌሎ ሌላ። ዳል ባጥራት ይብረሽ ሌለየ ሌላ፣ ሐልፈተኒ ፈረቼ ሌለየ ሌላ። መን ወራት ወብትር ሌለየ ሌላ፣ ለሐልፎ ዲብ ሽፍር ሌለየ ሌላ። ብላን ዐላ። እላት። አዳም ተሐለብ። ደሐን፣ ደሐን። በይኑ ንስዔ በድሮ ለቡ ወበይኑ ንትሃገ ሰምዑ። እንተ ህዬ ለነፍስከ ኢተሐሌ፣ እት ግረ ተረፍከ፣ ኸላስ። ብነፍሱ ለሓለ ወነፍሱ ለሸክር ህዬ ተአምር ሞለይ ሸይጣን። ኣንተ ሐለ ነፍሸ መሸ ምን ይሓለያ መንካ ዝተሓለየትና እዩ ትስማዕ። እንታይ ያክ እንካመ ትብል እዩ ትሓምደኒ ዳም ትሓለፍ ብዛዕባ። ሸቐ፣ ሸቐ። እንታይ ኢለካ ኸላስ፣ ሕራይ። ሽቁላ ተመስ። ሓዋ። ቤባር። ኣደ ምትወድያ መስለክ። ዲብ ዛህራ እንደ ጊስክን፣ ዲቡ ቡንክን ስታያ ወአፍጥራ። ኣነ ለቤት ላግል ኢጊስቱ። ሽወይ ህጂ ካላት ምስል ዓመትኪ ወምድርት። ወቡንዬማ ዲቡ እሰቴ። ኣነ ድርት ወለች። ለዲየክ ያለ ህግያዬ። ኣብ ሰነ ቤባር። ኣንደል ስታያ። ምስሌ ቡን ግልስታያ። ደርሰና ኣቡ እንሻላ። ለምስሌ ቡን ግልስታያ እዩ ከባሕ ጸባ ገይረ ይዓርያ። ጅምዕያ። ለቡን ትሬካ ዘምን። ለዘምና? እንደ ኸላስ ለጀመት ለኒ ሽግለተከይ። ለዓባይ ሕብእያ ምና። ሲተጉ ከድሕነ ምትንሓደን ጊሰ። ካባታና ናውሲ። ምትንሓዘ ዲብ ቤተን ገይስ። እለ ምንጌ ጃር ኣብዮሕ ምሽ ኮይስ እምቤል ጃር ዲመ ነጊስ። ከላስ እግለን ወደዲኮን ቤታ ድወለ ይነተ። ምን ሓብየነ። ሄይ ዛህራ። መርሐባ። ለዋልድ እትለ ብስልክ ግላ ፍጥራት። ፈጡር ሰኒ ውደይ ይግለን ወቡ ነስቴን። ሰሚዕነ ሌኪ? እዘን ብክብስ ሰምዒ? ሰኒ ንሰማዕኩም ለን። ኸላስ ውደይ ይግለን። ጅምዕያ። ማለት ለእሽትኪ። ደንግስታያ። መያድ፣ ኦ መያድ። እንደ ምጺና ሕቶ ዶር። ሰናይ። ቡን ፋልሓት ሀሌት ደዓ ደውላ። بسم الله. اللهم بارك فيها. اللهم صل على محمد. ولا الضالين. آمين. وصلى الله وسلم وبارك على سيدنا محمد. السلام عليكم. هو سبعة. مرحبا عليكم السلام. مرحبا ሸብለላ። ሰናይ ደሓን መጻእ። ቤከይ ለጽሓካ እምበለ ፈቴካ። ሰናይ ደሓን ጸናሕኩም። ቁሀሌኩም በካይት። ቀድም። ስም ቀደም ስነው። መርሐባ ትገሰ። ቁሀሌኩም። መርሐባ። ሰላም ናል። ማሻአላ። መርሐባ። ያ ረይ። ማል ወዳም በኪቱ አንፎታት ቀዶይ። ያ ረባ ኣኽረት ትስኒ። الحمد لله. በለይ በስ ብሓማትካ ሰን ንፈቴክ። ለጀበነ ዶል ፋልሓት እተርአሰ ተብ። መቃርየት ምኘታ። እንቱም ትለትፈቱኒ ለፈቴካ እሰኔቱ መጅ ትብል ዲቡ ቤሎ። በጃን ዱሉ እንትራ ጠማጠሎ። እንኳን ለክን ሓልፈ በካይት ኣለክን። الحمد لله. ሰኔልኩም ሬ። الحمد لله. በካይንቱም። ما شاء الله. ወበለድ ኣኽባር በኪት ኢንሻአላህ። ኣኽባር በኪት። ሱቅ በስ ከበሩ ለበኪት ይሃላ መርሐባ። ከበር በኪት በስ ኣለቡ ዲቡ። ቀዳም በላዕ ናብራ እንዳ ኣድመምና። ቀት በላዕ ድሕድ ለጣ ልኩፍሪ ይኩ። ከመይ ቶ ልበዓል ህዝብ ኣሎ ኣሎ። እለ ኸይራተ ከደን ወለብሩር እትሊ ሱግ እንደ ልደነክ ወነብረ ምሉእ እንቱ፣ እለ አዳም እትለ ሐንቲሃ ቅለቱ፣ እምበል ቤላ ወትበህላ፣ አነ ወቃይ ብዕድ ኢልኤኮ እግሉ። ከመይ ተ ለበዓል ህዝብ ኣሎ ኣሎ። ያ ረቢ፣ ኢትስደዮ እምበል እንዲኮን፣ ኦሮ ምነ ዐባይ ወለ ሜርሐት ጅራቱ ቢሉ። ምን ከምቱ አኪዘቱ ይደሌከ? እበ ለሰማዕኮ፣ እት ዕልመት ጫፍራም እንቶም እንደ ጸንሐው፣ ክልኤ ዐርገት ለክፈው ዲቡ። ወጀርሐዉ፣ ወአዳም ረድአዩ ወአክረዩ፣ ወህቶም ቀትለዉ አምሰለው፣ ወብል አብሰዐይ ወደው። ወተ አልሐምዱሊላህ ሳልመ፣ ላኪን ህቶም ለንየቶም ሰኔት ይዐለት ቢሉ። አልሐምዱሊላህ ሰናይ። ሰብሓን። ስብሓንላህ። ወምን ቱ ገለ ስሜቱ ኢሰማዕከ? ስሜቱ ላቱ፣ ስሜቱ ወልደአብ ወልደማርያም ልቡሉ ቤለው መስለኒ። ለእናስ አክል አማን ከትባከ ምን ጠዕብር መረት እቶም። ወለ ጀሪደት ለአትፋግሩ ለዐለ እብ ሀሮር ቀትለዮም። ከእግል ዕቅቶሉ ለሐደ ዐለው ቤለው። ወረቢ አስለመዩ ምኖም። እሊ እናስ፣ እናስ ቀሊል ኢኮን፣ እምበል ኦሮ ወክልኦት እትሊ ሱግ ክሎም እብ ሰኔት ዘክሩ ሰማዕኮ። እሊ እናስ ፋርስ ምናድል ቱ። መለሀዩ እግል አብራሂም ስልጣን። ህቱ አብራሂም ስልጣን እግል ውሕደት ኤረትርያ ምሕላም ቱ። ኤረትርያ እግል ኢትትፈናቴ እብ ሐተ መላጸ ሐርደው ወእት ሐተ ጢሾ ባልዓም ቱ። ከታም ማይ ልግብኦ፣ እሎም ክእነ ወዱ ለህለው ሰብዐት ቶም ሰብ ከደን። እሎም ሰብዐት ቶም አመት። ገሌሆም ዐነክር አቶብያ ወገሌሆም ኤሪትርያ እግል ትትፈንጠር ወምስል እግል ኢትንበር መሻክል ከልቆ ወቀጣብ ደርእ ሀለው፣ ወቀጣብ ለደርእ ኖሱ ካይዱ። ዘአብርሃም ልግብኦ። ማሎም ግራሆም እንደ ከረዉ ከማል አዳም ጋምሖም። መጋፍት እንዲኮ ማል ወምድር እንደ ሐግለው መስለክ ኤሪትርያ ለሐደር ካድረ በክል አሚናታ። እሊ ጀርበ ጀሬሕ ናይ ወልደአብ እለ እግል ሳብዐይት መረት። ኤረትርየ ረቢ ህሌከ እግለ ቤሌከ ደሎቱ ከረአቱ ኢኮን፣ ሰብዕ መረት ልትጀረሕ ተሀላ ቀሊል ኢኮን። እላ ተህታት ለሰበሱ ኩሉ ክእነ ልብል ዐለ ሰኒ አማንካት። ጥያት ማይ ትርክሽት ልግብኦ። እሳቶም እታም ትልዐ እንሻላ። ሰኔ እኪት ለወዴ እግል ኖሱ ለእኪ። ወሰኔ ለወዴ እግል ኖሱ ሰኔ። ረቢ ደሃስ ማስል ኢደዮ ምኔነ እንሻላ። ወለት ሐላል እንቲ። እመት ረቢ እንሻላ ምን አፉክ ልትከበተ። ጓለይ። ወእዘ ዕያደት ሀላ መፈግረ ምኑ። ህቱ ላቱ በርደን ወሰላምን ፈግረ ምኑ። ወህቶም ጠባጠው ወትፍርድ ቀርበ ዐለው ቢሉ። አልሐምዱሊላህ። አልሐምዱሊላህ። አሰናይ ረቢ ሞት ኢወደየሉ። ጅራሕ ላተ ልሳረ ገብ። ሞት ለሀላቶ ረቢ ለቅራዕ በሊ። ክልኤ ለባ ወሳልስ። ረሕመተላሁ ዐለይሁ ሼክ ዐብደልቃድር ከቢሬመ ያሬት ጀሬሕ ጋብእ ዲቡ ወገብአ። አበላ። አበላ። ያላ ለዐድ። ዘማን ወአርወሐቶም ሐልፈው እግለ አዜብ ስምዒኒ፣ እሊ እድሪስ ወድ ሓምድ ስግ ወድ አስተን ፈጅር ትሌኒ እግል ኢበሎ ሐዘሌኩ። እድሪስ ህግያሁ ብዝሕት ተ። ኢለካልፈኩም፣ አው ለጃብር ወድ መሐመድ እግሉ ኢትነስኦ። ህቲ ህግያሁ ሳብተት ወዝፍት ተ። ምን ጃብር እድሪስ ኢለዐቤ? እብላቱ እድሪስ ዐቤ። ላኪን፣ አምዕል ሐቴ እሊ ሻባይ ወነእሉ እንደ ቀብቦ ለትሓምቅ ሰማዕኩ። ሐቆሃ እና ገጨ በስበታ። እለ ህግያ እግል ትብልሌኪ፣ እብ እዝንኪ ሰማዕክያ፣ ሀ? ወለ ቤለ ቤለው ቤለው ኪ። ኢትቀመደት ኢትጼኔ። እብ እዝንዬ ሳምዐቱ ምን ገብእ፣ ኖሼ ወበለስኮ ዲብ። ኢላሀ ኢለላህ። እንቲ ርኤኪ፣ እንቲ ኩሉ ስምዋትኪ ተሐይሲኒ። ውላ ከይስፈት ወከይሂጋ፣ እሊ በልክ እንተ ዐለምኪ በስ፣ በድ ዐለምዩ ተለው። ወኢቤላ ወኢትደገመት። አነ ለህግየ እለ ምን ሰለስ ነፈር ሳምዐተ። ምን ሰለስ ነፈር ሰማዕክያ? እሎም ሰለስ ነፈር እግሎም ትብልሌኪ፣ ህቶም ኤማን አለቦም ወአማነት፣ እንቲመ ኤማን አለብኩ አማነት። ሰብ ኤማን ምን ገብኦ፣ እብ ቤለ ቤለው ኢቤለውኪ ተ። እግል ክልኤኩም ተሐዙ ህሌኩም ምን ገብእ ንስኡ። አነ እግል መክሐድ አሕድ ወትገረግም አሕድ እግል ንብጠር ኢቤለ። ርሕዬ ሕደጎ እግልዬ። ለወሂቱ ንስኡ ተገጥኩም ሀለ። ኤሌ አመርኪ ጋር ሀለ፣ ሀ? እድሪስ ወድ ሓምድ ዲብ እሊ ድጌ እብ መባልሱ እሙር ወዕጉል ቱ። ሐረ እሊ ጃብር ጀን ውሽቱ። እታይ ማሕበር ዕጉልትካ ጃብር ለሐይስ፣ ጃብር ለሐይስ ትብል ሌኪ። ከአንቱም ኖስኩም እግል ትትሃገው ቱ እንዲኮን አዳም እግል ልትሃገገልኩም እዩ። ሰኒ ሌኪ ኖሸ ትሃገ፣ ላኪን ሰልፍ ሓይስ ዐድ በልስ። እሲት በየ መሐዚ ዐሬማ። ቀረብ ልስዴኩም፣ አነ እስክ ለውላድ እግል ኢጊስ ቱ። ሶም ውላድ ቶም እስኮም ገይሰ ሌኪ። ሻባይ ወሙሳ። ሻባይ ሙሳ፣ ምን ኢሎም ገይሰ ሌኪ። ማይ ወነብረ ሀይቦም፣ ውባየ ሸብቦም ካቀብል። በስ፣ ሸቢቦ። አነ ሙዚ ክነውት ገድም ልብስ ዴኪ። ቢል ገላው። ደሓን ወዓል፣ ደሓን። ደሓን ወዓል፣ ረቢ ልስዴኩም። አሚን፣ ኢንሻአላህ። መዓል በኪት ለሀበኩም እግል እየ። ሓንቲ ረቢ ሰብ ፈጅር ልሂደየና። ኣልቶ። ፈጅርማ መጢና። ከበር ሐዲስ እቡ እግል ንምጸአኪ ቱ። ከበር ሰኒ እቡ ምጣና። ከበር ዐማር ወፈራሕ እቡ ምጣ። ተአሰረ ወጃርሐ ኢትበል ሕልብየ። እትሊ ዘመን ጎነ ከበር ሰኒ አለቡ። ረቢ ኖስ ለዐቅል ልበል እንዲኮ፣ ኤረትርያ እብ ክል ጀፈር ለሐድዋሉ። እንሻላ ልኩል ልውዳዮም ጥፈት መንቀራር ገብእ ዲቦም። ከኤረትርያ ዐድና እግል ሰብአ እግልና ትበርድ ሕልብየ። አሚን፣ አሚን፣ እንሻላ ወለት ሐላል እንቲ ረቢ ምን አፉክር ትከበተ በስ። መዓል ኬር ሕልብየ። መርሐባ፣ መርሐባ። ሰላሙ ዐለይኩም። መርሐባ፣ ዐለይኩም ሰላም። መርሐባ። ሰላም። ኢትዮም ሳልሳ ሸቃላ ዋድያ ማለት ክም አምሩ መስል። ሻፋ፣ ተዓመል አዳም ረከርኩ ባላ። ሰኒ፣ ሰኒ። ገመሌ ለቃይዳ ሐዋን ዐላ እሉ ንደለይኮ እግል እምጸኩም ቱ። ምን ልቡላ ቴልከ ስሜቱ? ሻፋ ልቡል በል። አሃ። ሻፋ ወገባ ለነፈር ልእሉ ደነን አልኮቲ። ኮ ደም ንገመን ልጊስ። ላዝ። መርሐባ። መርሐባ። ዓረፍከ ምነ ዐለመውት ወብየመ ምነ ወራግመ ዓረፍከ አነ። ሚማ ይዓረፈንከ? ወሽ፣ ግድም ቤት በጽሐነ። ወሽ። ሰኒ ጻብሓም ውላድ። መርሐባ መቶ ሰኒ ጻብሓም። ምን ድሕልባም የትገሰ ወነብራ ወዓርፎ። ሰኒ። ለጽሓይ ዮም መራር ለ። ሰኒ፣ ሰኒ። ናሕልቤክ ሻባይ ከረ ምን አልዋቃ። ከረ። ሰኒ፣ ሰኒ ይመትቼ። እክለይ ማልኩ ክማለኮ። እግለ እግለ ሬኪት። አደ ቀደም ጸብሕ ሬኪ። ኮፎ እግለ ገራድሉ ኪት ለበቃል። ዮም ሻባይ ወልክ ማልካያ፣ ማልካያ። ያ ረቢ ሀበየኒ። ኣንታ ድሕል በይፋልከ አደ ዝትከረ ወነብራ ብላ። ሐረ ተርእየኒ እታ። ላ፣ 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 ደምየ ፋልሕ ጀላ። ሐረ ደምየ ክምረጋ። ሒለት ግል እርከብ ይኮ። ወብየመ ቤት ክመጻ። ሻባይ ወልከ በቃል ማልካያ ቤሉ። አደ ግል ትራገመኒ ይኮን በስ ወሙሳማ። ዐለመ ወትበ ግል ትፋወሽ ቸ ይኮ ዮም አነ ሪሕ ለኩም በሶት ለኩም። ኢት ታለቅ እንታ ድሕል ዐድ ሐነ ሱሉ ግል ከከረን። ላ፣ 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 ላ። ደሐንቱ ሀበኒ ሙሳ ለልጃም። ለልጃም ሀበኒ። ልጃም ልኢኮ። አዴክ ደገግ ይሃ ሻባይ። መለከታ። ሐቴ ኢትፍረህ። ድማን ነስአት ምንከ ድገለብ። ወድገለብ ነስአት ምንከ ድማን። አብሽር። ሳብኮ መለከታ። አብሽር፣ አብሽር፣ አብሽር። ሳብኮ ወደ። አይዋ። ሳብኮ ወደ። ልጃም ሓጭርተ ያ። ያ ሳብኮ ወደ ሻባይ። ልጃም ሓጭርተ። ልጃም ሓጭር ዲባ።